ວິທີການປ່ຽນໃບມີດ ເອົາໄຂຄວງຈິ້ມໄປທີ່ຕົງນັອດຄາໄວ້ ໃຊ້ປະແຈໝູນຕົງກາງ. ຖອດໃບມີດອອກ. ສົມມຸດປ່ຽນເສັດແລ້ວ ກໍໃສ່ເຂົ້າໄປ. ໝູນຕາມເຂັມນາລິກາ. ຕ້ອງໝູນໃຫ້ແໜ້ນ. ວິທີໃຊ້ເຄື່ອງບົດສະໝຸນໄພ ໃສ່ຂອງທີ່ຈະບົດລົງໄປ. ປິດຝາ. ໝູນໃຫ້ແໜ້ນ. ໝູນຕາມເບີທີ່ຕ້ອງການ. ຕົວນີ້ຈະເປັນຕົວລັອກ ເພື່ອໄມ່ໃຫ້ໂຍກ. ເສັດແລ້ວດຶງປັກອອກ. ໝູນຕົງນີ້ເພື່ອຄາຍລັອກ ແລະ ເທອອກ.